ဘာဆက်လည်းသိလားဓာတ်ောဘာသိလားဘာစီလည်းသိလားဓာတ်ဘာချောင်းလည်းသိလားအမွှေးရိုက်တဲ့ဆက် foreign လို့ပြောရင် western okay เนาะဘဝမှာနေရအာယုံတွေစောင့်ရမ်းတောင်းလို့ဟောဒီနှကမ်းမွေး west လို့ပြီးနှုတ်ပလိုက်စိတ်တက်ပြတ်သားတာအခုချက်ချင်း record ကို yes ဟောဘာဖြစ်လို့ဘာမလို့မီးမွှေးရလဲနဲဒီကောကောလာဖျောင်းဒီဖျောင်းဟာညီကြိုးရမှာလေဟုတ်အဲ့တိုင်းငါနှကမ်းလာငါနှကမ်းလာရင်ငါပူမှာပေါ့နေမဲ့လောက်မှာဆိုဒီဟာဟုတ်လားလောက်မှာတော့ဒါဒီလိုမကြိုးလို့ဘယ်လိုလုပ်အဟာကြီးနေရဒီအသားနုလေးပေါ့တင်တော့ပူမှာမလုတော့တောင်းမလို့ရပြီရေပြော်ပြီလုပ်လို့ရပြီไอ้ไก่ล้างชาได้เนี่ยเหรอบ่ผิดแล้วนักขันนี่สุบเป็ดตักกูบ่ไปตักบ่กูหลุไดลงนี่จ้ะลาด่าอมอมวยขวามาหวยกัดไปขวาแท้มาลาบ่ไม่จําเลยเอลูเอลูอ้ายเนี่ยซ้อมๆมาเปียวเนี่ยเอลูกัดไปแล้วดิขวาแท้มาบ่ไม่จําเลยเอลูอ้ายเนี่ยซ้อมๆมาเปียวอ่ะไม่เปียวล่ะเปียวๆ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 เนี่ยๆเนเน่ๆปู่มาซื้อโหไอ้นี่เนเน่ค่ะมากูปูเลยเถอะล่ะหือกูปูปี้สตอหือโหไอ้ตกกูผิดตาเลยกูมาตองทามดิมาดิมามาบ่ดิมาลาเป็ดดิมานักฆ่ามวยเลยดาเล้ดิดาเล้ดิกูดาเล้ดิกูลุกไปมาเตชาเปี่ยงชินกลัววะแม่ญัตนาเล้หน่าดาเล้ดิกลัวနေบิออลเรดี้กลัวနေบิดิกาวนี่อ่ะแผ่นะบ่มาจောက်เสียไม่รู้ดิไดนี่เว้ยดิกาวนี่โหดิบอเล้ติဒီဘောလေးတစ်ချက်တင်ပြီးဇစ်ဆိုပြီးခွာလိုက်ပြီးဒီမှာတစ်ချက်တင်ပြီးဒီမှာဇစ်ဆိုပြီးခွာလိုက်နှစ်စက်ပဲနှစ်စက်ဆိုရင်ပျောက်ပြီဟုတ်ငါပြပြအားနားထောင်တော့ငါမလုံးမပြောင်းလုံးပါဒါပဲငါ့ကိုဖျားနှစ်ရက်သုံးရက်လောက်ကြာဘူးညာငါ့ကိုဖျားနေဘူးဖျားနေတယ်ဒါနောက်လိုက်လို့ရှိရင်ချွေးပေါက်လေးရဲ့နဲ့ခိုးငွေထွက်သွားမှာဘာမှဖြစ်ဘူးတုပ်ကွေးရောကလာလို့ဖြစ်အာမလေးတုပ်ကွေးနဲ့အမွှေးနှုတ်လာလဲဘာမှမစားဘူးအဲအမွှေးရှိရင်နေဟိုဗတိတိယဆုနေအတုပ်ကွေးကနှကမွေးရနေစစ်ပါဇာထဲကဝင်ပြီးအကိုလုံးနဲ့ကနေပြီးတော့ဒီကိုလုံးပြန့်ကုန်လိမ့်မယ်လောက်တယ်မင်းကလေးဆိုနေဒီလိုမျိုးဟာကိုနေဟိုမော်ဒီနာတင်မဲ့ဟာကိုနေဘီကနီလိုင်းမှာတင်လာဟမ်ဟိုပေါင်ပေါင်ပေါင်ချန်ချားလေးတွေပေါ့အဲ့လိုမျိုးတွေတင်ပြီးနှုတ်တာမင်းကလေးရောနှုတ်တယ်မှာပါလေဟုတ်လားခမွေးလောက်နဲ့ဘာမှမဖြစ်ခဏနဲ့အရန်ပူမှာဆိုလို့နည်းနည်းလေးအေးဝအောင်လုပ်ဘူးခုလက်ကြီးကဖဲလာပြီနော်တင်ပြီနော်အော်ပူလဲမခနွေးနွေးလေးပါမပူပါဘူးဒီမှာထူတော်မှထူသွားပြီထူတော်မှထူသွားပြီပါပါဒီမှာကတ်နှာခေါင်းလေးမှာကတ်ကုန်ပြီဩဘာမှမဖြစ်ပါဘူးဆိုမှပဲနှာခေါင်းဟန်နှာခေါင်းခါလိုက်မကတ်ဘူးအမြင်နန်းလေးဩเนเน่บ้าผิดอืมไม่ซะดิเนาะวนกုံวีอ่าบ้าผิดบ่าวคนาลีซอกอะล่ะคนาลีเว้ยอี่อี่เนี่ยตันเนี่ยตันย้อสิตันย้อสิแม้มาฉิโลอะตันย้อสิอี่เนี่ยตันเนี่ยขวาร่อมาคนานี่นี่ๆๆเนเน่ช่องเนเน่ช่องทาอืมเนเน่ไม่ผิดไปอืมสักคะแนนไม่ลงเนาะสักคะแนนไม่ลงหน่ามาเนาะโมๆๆงาเปลี่ยนเสียเอาเหมือนนี่ဘာလို့မပြင်စမ်းဖက်ကလည်းဖြစ်သွားတဲ့အရာကြီးတခုငါပြောငါအရာအလုံးငါပြင်စမ်းအပြင်စင်တော့ဆက်တော့မယ်မမြင်လို့မင်းမဆွဲနိုင်အောင်လေမဆွဲနိုင်အောင်လေအဲ့ဒါအရင်ကြာလို့မရဘူးဟဲ့လားဆက်ခဲ့မလို့လုံးပါတော့အေးမကြအောင်မမြင်ဆွဲရမယ်အခုခဏလေးခဏလေးဟာလေအဲ့လိုစစ်စစ်မလုံးတော့အခုနှစ်ခါနေနာနေပြီအာအာတော်မရဘူးတခဏတော့ဘာမှမနေဘူးဟိုတခဏလေးဟိုလေကောင်းယောဂါရှိတယ်อ๋อหมูบ่ผิดนี่มานานเลยนี่เตบ้ามาไม่ลึกกะดิลักกะยิงๆนี่เฮาะตะคันงาสุออลงไม่อยากงาสุออณะลงยอกาชื่ออ๋อดิลักกะยิงๆนี่ลูกยิงๆนี่ตะคันบ่ลึกวะเนอะตะคันเตบ้าไม่ผิดเตบ้าซึนไม่ผิดเตอูเตซึนไม่ผิดเตคนน่ะดิซะซะแมะขอวันนี้อ๋อหนอไม่อยากยอกาวันนี้ดิขอละวันนี้ดิขอละเมียขอละวันนี้ဘဝတူးဆိုနေရလုံမှာငါတစ္ဆာတစ္ဆာအရန်အရန်လာတယ်ဟုတ်ပါဘူးဘဝဒီမကြီးဘူးပြလိုက်ရဒီမစလားပေါ့ဘူးအမွေးကြီးဒီမကြီးဒီမကြီးမကြီးမကြီးရှင်တော့တဲ့တဲ့ခဏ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 လေးခဏငါတခုပြမယ်ငါတခုပြမယ်ပါလေငါတခုပြတော့ခဏလေးပါပြပါလေငါပြလေဆက်လို့ရှိမဟုတ်ဘူးငါပြောပြလေအားရော
你们你个吧。我操，你有毛病啊！你咋不老？你咋不老威亚嘞？不老威亚嘞？看那里，地区里边了，对嘞，走嘞喽。对错呢？贝贝毛地不要么啦？啊？贝贝风改了，风改了。不改了。没对，我妈没有，白家的奶奶是吗？白家的，妈呢？嗯，你好了，这里边家来的。嗯。飞的。嗯。飞的，啊？白家的飞的。你家干了没？啊，我大我那超多呢，人家公那是那等东的来等叫的，表弟，俺们谁包的喊的，谁的喊的，白家不搞么的没有？哦，没多嘞，好啊，一代喊的，我刚啊都，你们包的，他的嘛，这的嘛，你这要包。哦，你不是香港那边的不咯？哈，俺怎么老的？啊，不都对嘛，不咯嘞？哦，没老吧，什么嘛嘞？哦，对了，没一条乌路，对呀。老都千万见到嘞。怎么老了？对，太老。老吧，妈，老了就腰斩毛了。好。Why are you gay？ Gay 嘞，我吧，是嘞，我。gay 了，老。我怕嘞都。没外卷没？我一般少啊，我今天。毛没个人外卷没？我今天没少，妈没少就我今天。你不光啊，爷爷当爸还没杀了，我的天，没拿我的天，没拿我。老爸干啥的哦？毕竟还不是说他们杀人了。我杀我爸妈，我没杀了。我当然没杀人了。来，给他。那个派对见到了啥毛嘞？我家里那边做的，多少新币嘞，路。哎呀，我家毛病够，吃多不来呗，那吃不来呗，说。爸妈讲的，他派对见到了。我嘞，当然是来吃多来的宝贝嘞，都啊，买裤子跟奶奶露的，忘记了。你哪里地板比人比人还硬呢，你看那女的皮肤呢？指甲戴的没拿的指甲？嗯，说那土。我那奥卡的指甲，我家跟同学戴着没用的土。不对了，不对了。努力过，爷爷叔叔等下比同学戴着不是六。我也记录吧，你妈的哟！俺都用不穿的。把你拿的皮带都没用不穿的。摆在这哦，摆在身上嘛喏。哎，哪有路啊？对啊，哪路啊？冇事啊。我这个哪嘞？对啊，哪路？嗯。冇上哪里？哈，爸们路啊，对不对？不要哪路。我嘞，那靠路了，哎呀，电话嘞，我报喏。不要那靠路嘛路。我嘞，那靠快偏了呀。啊，哎，家母路那靠，明明路来家里，后边那干大皮的，我他妈都追来皮大皮的，妈妈嘞。你哪里奶奶里边对奶奶们？侬说说哈，奶奶里边。我倒一倒一里的。奶奶里捡的多嘞。我看奶奶屋的。啊，妈，我看奶奶里他里边在楼道里，妈妈嘞。没啥了，我话倒我话嘞。看奶奶里他里边楼道，我看奶奶里他们的在里楼下了，我们的我要叫。太着我对，太着太着。他为那好几种啊，得爸爸嘛。我爸爸不错，大哥。没有的。哪里？给楼，就得别人来挂过，得楼楼下边是龙血标，得楼边。抽卡，好好好。我那楼，给哪里去哪里去，哪里接到，接到去太阳里面，懂吗？那干嘛单位那么说呢？我单拿包的嘛，你要不然就算了。我三年内没你干那个。啊，没干过地方是换来的嘛，换来，嗯，是的。来，你个。嗯。我俺你这里来出来的，别来多一点，我笑。你太棒了！那没笑完。那没有嘞。哦，俺拿嘛，你掉这里，这里俺拿里面搞娃娃。Zik， 那下边。哦，真没有。Ready， ready。啊啊！
ขนาดไอ้อะไรมันลงเลยฮะแต่มันลงมาเลยท่าไม่ไหวแล้วไม่อยากรู้ไม่อยากรู้หรอกโอ้อะไรมันลงเลยท่าอะไรอยู่วะไอ้ละจิ้วมันลงโมโมแล้วก็มันไอ้แล้วก็โชว์อยู่งามไม่อยากรู้เอาโชว์ดาราไม่อยากรู้หรอกแล้วไปลงไม่อยากรู้เลยฮะแล้วก็จะเลยเลยนะเลยเลยอ่ะอะไรมันลงไหนเนาะอ่ะข้างไหนอยู่ชิ้นสุดชิ้นสุดไหมยี่ม้าจังนะยี่ม้าจังนะสุดที่ยี่ม้าจังนะอ้าวมันลงไหนเราเดี๋ยวท้ายเราโอ้แต่ท้ายเราท้ายเราเดี๋ยวจังไม่เอาเลยงั้นมันเชื่อมกับอภิรักษ์เลยจ้ะอ่ะข้างไหนเปลี่ยนเสียงเอาไหมเปลี่ยนสิยี่ม้าจังนะสุดเลยสับยังไงมันลงแต่ละกูเพ่เออลงนี่มาเนาะไอ้อะอกลงตะคายซอซอตะแช่แท้ไม่ถั่วเป็นเนาะมา3 5แค่ซวยเนี่ยเลยมั้ยยิ้มมาจ้าซุยิ้มมาจ้าจ้าดินมาเลยท่าละมาเต็มท่าละท่าละมาเต็มน่าตื่นเต้นสุดเลย